تبارك. أمين أمين. بل أنت دم أمين. يا من دم تبارك اللين. أمين. ولادو كبادو. أمين. إدمينات إنا استاتشو. أمين. جراتشو كفي بل. أمين. تينا يتمرك على جستاتشو. أمين. ناتاباتو نميتو. أمين. نانتن دم التورس نانتن دم ميتور لجستاتشو. أمين. كفي بلو اللين. أمين. جراتشو كفي بل. أمين. إزغابير ناتن أباتن ميتبك الليه. آمين. كفو نغير ياسمان بجوروچن دستا دستا نغير ياسمان. آمين. كفون يارقلن ملكامون ياقربلن ኢትዮጵያ ሀገራችንን ይባርክልን. آمين. ጤና ይስጥ የኔ ልጅ ተባረክ. የመዳን ያለም ስጦታ ነህና ሁንም ከፍ በልልኝ የኔ ልጅ. آمين. ለለምኩትን አረሳኝም ፈጣሪ. آمين. አሁንም የበለጠ ሆናችሁ እንዳያችሁ እድሜና ጤና ኔንም ይስጠኝ እናንተን ይስጣችሁ. አማስ የናንተ ልጅ ለማሳደግ ለማቀፍ ያብቃኝ. آمين. كفلا ماريك يابقاي كان دولا تونو سوستونو لين آمين. جمرو جمرو استاچو آمين. انتنم ادمي صبا انتنن ايقيربن آمين. ها اتقير اند اتقير مدان يالم آمين. سو لبونا استغلو كلهم آمين. يني وديلاتي تبارك لي يني وديلج ما اتقير لج نو يسطاي ረጣቾም እድሜና ጤና ይስጣችሁ ምረቦናችሁን ከፍ ብላችሁ እንዲፎቅ ምሰሩልን ያርግልን. አሜን. በጦር ያርግልን. አሜን. ለሀገራችሁ መግቢያ ለሀገራ ለነሱ ለኔ ሳይሆን ለራሳችሁ. አሜን. አሁን እዚህ ብር የሚፈልጉትን የሚከፈለው ለራሳችሁ ቤት ቢሆን. አሜን. ዳይክ መጣው አከራይተው ተዝናንተው ይበታል ከነልጆቻችሁ. መብራን እናንተ ጋር ትሁን መብራን ከፍ ፈርገ ከፈለውን እንጀራ አንተም ትልቁን እንጀራ ለኔ እንዳስደሰጥከኝ ላንተም ደስ ያለ ነገር ይስጥህ. አሁን እንዲህርክበት ያስደሰተ እናቴ መርቀኝ ደስ ያለ ነገር አገኘው ብለህ ምትደሰት ያርግ. መብራን ትቅደምልህ እናትና ልጅ ቅደሙልህ ከፍ በልልኝ የኔ ልጅ. እንግዲህ እኔ ባጎደልኩት መቤት የትሙላበት ወላዲተ አምላክ የመድኃኒዓለም ልጅ ሙላበት. አሜን. ሰማይና ምድር የዘረጋው አምላክ የኔ ጌታ ሁሌ ሞሮ ፈጣሪ ያቄን ስላልመሰኝ አሁንም ጥያቄን እንዳይነሳኝ ፈጣሪ እንደምናለሁ. አሜን. ከፍ በሉልኝ. አሜን. ተባረኩ. እኔ ባጎደልኩት መቤት የትሙላበት. አሜን. ከፍ በሉልኝ. በቃኝ. አመስግነና አመስግነና ተባረከኝ. አመስግነና የርክበት እንጀራ የሰው መውደዱን የቀና መንገዱን ይስጥህ. አመስግነና. እሺ ተባረከልኝ. አመስግነና. በአሜሪካ ላይ ንጉስ ሆኑ የምትገዙ እንጂ የምትገዟት ሆኑ. እግዚአብሔር ዙፋኑ ወርቁን ያልብሳችሁ. እድሜና ጤና ይስጣችሁ. ከልጆቻችሁ ጋር ሆናችሁ ብዙ ነገር የሀገር የምታስጠሩ ሆኑ. አሜን. ሁላችሁም ሰላም ሆኑ. ኢትዮጵያንም ኬንያንም የምታስጠሩ ሆኑ. አሜን. እግዚአብሔር በጎደለ ይሙላበት እኛ ሳንሆን እሱ ይሙላበት. አሜን. እድሜና ጤና ይስጥልን. አሜን. ጽዮንንም አንተንም እድሜ ጤና ይስጣችሁ. አሜን. ወልዳችሁ ከብዳችሁ እኛም መተን ለማየት ያብቃን በሱ ፍቃድ. አሜን. እንደ እግዚአብሔር ፍቃድ እሱ ይፈጽመው እኛ እናስባለን እሱ ይፈጽማን. እሷም ደግሞ የልቧን መሻት ይሙላላት መድኃኒዓለም ኪዳነ ቃሏ. አሜን. በቅርብ ጊዜ ታርግላት ልቧ እንዳይቆም የጀመረችውንም ያጠናቅላት ቅዱስ ገብርኤል. በተረፈ ባይ ባይ. ቻው. አመሰግናለሁ በጣም ለኔ ሁሉ. Thank you so much for everything. Every day you cook. Alex, come eat, come eat. You know, that is the better one. Who do you want to get it? Better, better. It's a girl, you know. It's a girl. It's a girl. It's a girl. It's a girl. You know, that is a girl. It's a girl. It's a girl. I'm not sick enough. Ciao, ciao, ciao.